ကဲဒုတိယပစ္စည်းသွားလိုက်ကြအောင်သူဒုတိယပစ္စည်းကဘာတဲ့တော့ဖုံဖုံတစ်ခေါက်ရစ်ပြမယ်အဲ့တော့နားနဲ့ထောင်တဲ့ကိစ္စပြီးအောင်လို့နော်အာရမဏပစ္စယောတိရူပယတနံစကုဝိညာဏဓာတုယတန်တမယုတ်တကနိစ္စာဓမ္မနံအာရမဏပစ္စေနာပစ္စယောတဝေကြတတ္ထာယတနံသောတာဝိညာဏဓာတုယတန်တမယုတ်တကနိစ္စာဓမ္မနံအာရမဏပစ္စေနာပစ္စယောနဝေကြခန္ဓာယတနံခန္ဓာဝိညာဏဓာတုယဒံသံယုတ်တကာနိသာဓမ္မာနံအာရမဏပစ္စေနာပစ္စယောသုံးဝကြရာတာယတနံဇိဝဝိညာဏဓာတုယဒံသံယုတ်တကာနိသာဓမ္မာနံအာရမဏပစ္စေနာပစ္စယောလေးဝကြဖုဒ္ဓဘာယတနံကာယဝိညာဏဓာတုယတံတမယုတ်တကာနိသဓမ္မနံအာရမဏပစ္စေနာပစ္စယောငါဝေကြရူပယတနံတတ္ထာယတနံခန္ဓာယတနံရတ္တာယတနံဖုဒ္ဓဘာယတနံမနောဓာတုယတံတမယုတ်တကာနိသဓမ္မနံအာရမဏပစ္စေနာပစ္စယော၆ဝေကြသဗ္ဗေဓမ္မာမနောဝိညာဏဓာတုယတံတမယုတ်တကာနိသဓမ္မနံအာရမဏပစ္စေနာပစ္စယောခုနဝေကြယံယံဓမ္မံအာရဘယေယေဓမ္မာဥပ္ပိသံတိစေတာစေတသိကာဓမ္မာတိတိဓမ္မာဒေတံဒေတံဓမ္မနံအာရမဏပစ္စေနာပစ္စယောဣဒါကအာရမဏပစ္စည်းအာရမဏဆိုတာအာယုံပေါ့နော်အာယုံအာယုံလို့ဗမာကပြန်ညအာရံလို့ပြန်ရင်လည်းဖြစ်ပါအာရမဏအာရမဏဆိုတာစွဲကြင်စရာသဘောမျိုးတဲ့စွဲကြင်စရာဆိုတာတချို့အသက်ကြီးလာပြီဆိုရင်အကျော်တွေကတင့်သွားတော့ခြေထောက်တွေကတိတ်မသွားနိုင်ဘူးအဲဒီနေရာနှမ်းလိုက်မယ်ဆိုပြင်လို့ခြေထောက်ကကိုလှမ်းတဲ့ဘက်မရောက်ဘူးဟိုဘက်ရောက်ချင်ရောက်သွားတာเนาะအဲ့ဒါတောင်ဝေးလေးဆိုဆောင်းရတယ်တောင်ဝေးလေးနဲ့ဆိုတော့တက်တာလည်းမဟုတ်လားဘေးတောင်ဝေးလေးတချို့ကြတော့အိမ်ထဲမှာပါတယ်ဆိုကိုအမေတွေအဖေတွေအသက်ကြီးလာပြီဆိုတော့တိတ်မသွားနိုင်တော့ကျူအဘလေးကျိုးရံလေးလှုပ်ထားပြီတော့ကျိုးရံမရှိတဲ့ကျိုးမရှိတဲ့လူကတော့ဘွားလေးလှုပ်လိုက်တော့ပေါ့တန်လေးတွေနော်ဝလုံးတန်လေးတွေအဲဒါလိုဝလုံးတန်လေးတွေကျိုးရံလေးတွေတောင်ဝေးတွေဟာစွဲကြင်ကြာဖြစ်တယ်လို့စိတ်စီတိတ်ဆိုတဲ့နန္တရားတွေကအာယုံကိုစွဲကြင်တယ်တဲ့ဘုရုကိုစွဲကြင်နော်เอออายุงก็6ปารูปายุงสระอศีตัตตายุงสระก็อตังขันธายุงสระอนัตราตายุงอยตาพุทธบายุงอตุยอธิภิรธรรมายุงสึกกูบ่เนาะอายุเป็นนปารุงยีไล่ซ้ํามารูปายุงตัตตายุงขันธายุงရာတာယုံဝဋ္ဌဘာယုံဓမ္မာယုံအေးအာယုံ6ပါးရူမာယုံကမြင်အောင်စက္ခုဝိညာဉ်စိတ်မြင်စိတ်ကကျေစုပြုတယ်ရူမာယုံကဘ ᱹ ရုကျေစုပြုတော့အေးမြင်တဲ့စိတ်မြင်တဲ့စိတ်ဆိုတာစက္ခုဝိညာဉ်စိတ်ဒီလိုမျက်စီကိုဒီလိုပိတ်ထားရင်မြင်မလားမြင်ပါဘူးဗျာ။အေး तू ကဘာရှိမှမြင်တာဆိုရူပါယုံလေးရှိမှဒီလိုဟုတ်ကဲ့မဟုတ်လား။အေးဒီလိုရူပါယုံအလင်းရောင်လေးရှိမှမြင်စိတ်ကမြင်တာဟုတ်။အဲ့တော့ရူပါယုံဒီမြင်စိတ်အာ
อารามณตัตติเนี่ยเจตุปิゅเรล้วยเรมุล่ะตัฏฐายุงอตันนี่อตังหะบรุเจตุปิゅตรงสว่าจ้าเสยอาตောฏะวิญญินตောฏะวิญญินสว่าจ้าเรเสยบ่เนาะตောฏะวิญญินสว่าบ่าตรงจ้าเรเสยเอ้จ้าเรเสยตောฏะสว่าก็တော့นาบ่เสยตาก็တော့เสยบ่นาบ่เมตูอ่ะผิดตัวล่ะเนาะစက္ကူဝိညာဉ်စိတ်ဆိုတာစက္ကူကမျက်စိမျက်စိပေါ်မှာဖြစ်သွားတဲ့စိတ်နားပေါ်မှာဖြစ်သွားတဲ့စိတ်ခန္ဓာယုံဆိုတာကအနတ်နေအနတ်နေမျိုးစုံရှိတယ်မဟုတ်လားအနတ်နေကနံစိတ်ကိုခန္ဓာဝိညာဉ်စိတ်ကိုကျေစုပြုတယ်ဟုတ်ကဲ့မဟုတ်လားပြီးတော့အရသာတွေစားတဲ့အရသာအချိုးချင်းအဆအငန်းအဖန်အခါဆိုတဲ့အရသာ6ပါးတွေကဒီဇိန်ဝါဝိညာဉ်ရှားပေါ်မှာဖြစ်တဲ့စိတ်ဟာကျေစုပြုတယ်ဖြစ်အောင်လုပ်ပေးတယ်ကာယဝိညာဉ်ဆိုတော့ဒီတကူလုံးမဲ့ကာယပတာရယုတ်တရားဂရေကရာရှိနေတာเนาะအများကြီးအဲ့ဒီဂရေကရာပေါ်မှာရှိတဲ့ကာယပတာရယုတ်ကလေးကကာယပတာရယုတ်နဲ့ဖုဋ္ဌဘာယုံဆိုတဲ့ဖုဋ္ဌဘာဆိုတာတွေ့ထိတဲ့အာယုံပေါ့เนาะတွေ့ထိတဲ့အာယုံအဲ့ဒီတွေ့ထိတဲ့အာယုံနဲ့กายามตาระเนี่ยถีไล่ခဲတဲ့အခါဘာစိတ်ကလေးပေါ်တော့ဆိုတော့ထီတိစိတ်ပေါ်တယ်မြင်စိတ်ကြားစိတ်နာမ်စိတ်ရဲစိတ်ထီတိစိတ်ဆိုသားမှမြင်စိတ်ကြားစိတ်နာမ်စိတ်ရဲစိတ်ထီတိစိတ်စိတ်ကူးစိတ်စိတ်ကူးတဲ့စိတ်သူကြတော့ဓမ္မယုံလို့ခေါ်တယ်เนาะတစ်ခေါက်ဆိုပါဦးမြင်စိတ်ကြားစိတ်นันเสยยะเสยทิติเสยไสกุเสยเออรูมายุงะอศีณีกาอศีณีอမျိုးမျိုးပေါ့ဘရုเจตุပြုတုံဆိုတော့မြင်စိတ်အာเจตุပြုတယ်မြင်စိတ်ကလေးဖြစ်အောင်รูมายุงนี่ก็เจตุပြုတယ်รูมายุงะปิสีเตยาမြင်စိတ်ကပစ္စယုပန်တရားဆိုသားမရူပါယုံကပစ္စည်းတရားမြင်စိတ်ကပစ္စယုပန်တရားအေးရူပါယုံကယုတ်တရားမြင်စိတ်ကနံတရားဆိုသားမရူပါယုံကယုတ်တရားမြင်စိတ်ကနံတရားအဲ့တော့နာမရူပပရိစေရညာရသွားတော့ပေါ့ဟုတ်ကဲ့မို့လားเอรูมายุงะอาจารย์เตียมีนไสกะอโจเตียรูมายุงะปิสีเตียมีนไสกะปิสยุปันเตียเอร่ออาจารย์หยังอโจဖြစ်တယ်လို့သိလာတော့ปิสยะปริกะญาณยะระบ่ဟုတ်ล่ะโซดามะมีนรูมายุงะปิสีเตียมีนไสกะปิสยุปันเตียรูมายุงะอาจารย์เตียမြင်စိတ်ကအကျိုးတရားအဲ့လိုအကြောင်းကြောင့်အကျိုးဖြစ်တာဗြဟ္မာဗိဒ္ဓနုစတဲ့တကုရှင်ဖန်ဆင်းလို့ဖြစ်တာမဟုတ်ဘူးလို့သိလိုက်ရင်ပစ္စယပရိခဉာဏ်စင်ရတယ်တဲ့ဟုတ်ကလားအေးဒီဓုမာယုံနေအမျိုးမျိုးပေါ်အဖြူအနီအကြောင်းအကြာအဲ့ဒီဓုမာယုံနေအလုံးကြီးဓုမာယုံနေဒီဥစ္စာတွေအလုံးကြီးလဲဖြစ်ပြက်သွားတယ်ဖြစ်ပြီးတော့ပြက်မသွားဘူးလားအေးမြင်စိတ်တွေရောဖြစ်ပြီးတော့ပြက်တာပဲမဖြစ်မပြက်ပဲနဲ့တီးနေတဲ့တရားရှိရလားမရှိဘူးလောကလုံးတလောကလုံးရှောက်ကြည့်မြင်စိတ်နဲ့ရူပါယုံနဲ့တွေ့ထိအဲရူပါယုံနဲ့မျက်စိနဲ့တွေ့ထိမြင်စိတ်ပေါ်ဖြစ်ပြီးပြက်ဟုတ်ကလားအနိစ္စဖြစ်လို့ပြက်လို့မဆုံးနိုင်လို့ဒုက္ခဟုတ်ကလားအေးမဖြစ်ပါနဲ့မပြက်ပါနဲ့လို့တားလို့စီးလို့ရရဲ့လားမရဘူးအနတ္တကိုအစိုးမရဘူးဟောအေးအဲ့တော့ကြတော့ဟောအဲ့ဒါကြီးတမတ္တနာညာဥရိယဘယညာမရပြီလားအေးသမတနာညာဟောအာရမဏပစ္စည်းနဲ့ပတ်သက်ပြီးတော့လေသမတနာညာယဥရိယဗယညာယအဲ့လိုအဖြစ်အပျက်တွေကိုသိသိသွားပြီဆိုရင်ရူပါယုံနေကြည့်ပြီးတော့လေပဲမဟုနိဗ္ဗာန်ရပါတယ်နော်အေးတို့တီဗီတွေကြည့်ပြီးတော့လေပဲမဟုနိဗ္ဗာန်ရပါတယ်ပ
ทีวีเรื่องนี้ทีวีเรื่องนี้ยกเลือดเพี้ยบีเบียดว่าอัตตาเลือดเพี้ยบีเบียดเดี๋ยวมั่วละมาเพี้ยมาเบียดเดี๋ยวตีนี่เลยเดี๋ยวดูบูละไม่ใช่บูหรอกละเฮ้ผมโน่สันทัดต่างงานนัดเดียนอ่ะรัสเซียบีอ่ะลีมียนเดซินยาวเลยลีมียนเดซินดีประมาณสุยาสีโบไลด์เนี่ยรู้สิอ่ะพงศ์นี่เป็นกางาบ้า ลูกแม่งาเหยาเจ้าดูราชบีดาบีว่าติดบ้านเป็นยาดีเปล่าช่วงนั้นเลยลานลีลาเลยบ้าสุดเสียเอาไปเลยเออประมาณสุดยังก็ทหารีเบก้าเดียววันนี้อุจฉันท้องเนี่ยเจ้าอยู่ที่หัวละเออเดียววันนี้อุจฉันท้องกองสาวมีดตัวอะไรเออมีดอะไรพูนอีเบก้ารอเนี่ยอุกอวีดาตัวกองสาวมีดพูนิงาบ้า พงศ์งามาลุงงามเสียยาวลีมันตีจานลีมันเนี่ยตัวจ้าผู้จ้าเราหมอสกุลยาวตัวมีเราอยากเด็กค่ะเสียงอาซาบีเราดีบีเรบีเรียวรียายชาเลยยายชาบีเราน่าขอบอยู่เวรีเลยเวยายชาบีเราจะทำงานเวรีวารีวารีเราไปไม่ส่งเวรีเลยยายชาบีเราตัวกูเปลี่ยนเปลี่ยนเปลี่ยนยาเราที่เอาเงินอุจฉันตรงนั้นเยอะเลย พี่อ่ะมันดีวันนี้ว่าทารีจุดลูกจะเด็ดดีเลยขมิ้นรู้เด็ดจะมาเกาหลีอย่างเดียวจะดูประมาณนี้ไม่ยกเช่นไม่นานเลยไม่ได้มีดีช่อหลับพี่มาขมิ้นรู้เด็ดหลับเลยมันพี่อ่ะเนี่ยพี่อ่ะเลยเออเลยดีวันนี้เราเชื่อเสบียงยาหูบีกามาอุ้มเอริตุยบันบีญาเชนยูริอาบีโอเลยน้าวจะรอฮอลลูลีเลนยูลีจะช่างดูอาช่างบีอ่ะกินอ๋อฮอลลูลีเลนยูลีเลนยูลีกูดูอาบีรู้ใหญ่ ยายเธอบิดอดีปงอาสานนะทองตงนองเชิดเลยค่ะเลี้ยงยูรีอาจีจีรุดูยิบเชล่ะนอกจากที่บิดบิดบิดปงนี้นะทองตงนองเชิดเลยค่ะจ้าเลี้ยงยูรีไม่ใช่หรอกอ่ะเบี้ยวกลีรีไม่ใช่หรอกบาลีรีไม่ใช่หรอกเบี้ยวกลีรีเสกกลีรีตีบีรีเมื่อเด็กค่ะเสบียตัวเด็กค่ะตากุซีรีรีลูกเชนิดาด้วยเรื่องมั้งอะไรเรื่องใหญ่เนี่ยล่ะมันใหญ่มั้ง เจ้าเนี่ยพี่บีบีนี่จ้ะเนาะเออเอลูเบลเลนยูรีเมชีเรเลนยูเอลูเมชีรอกูอะกงเนาะเสียเบียวกลีรีกลันซีรีรีเซรีรีแบบพี่บีรอเออแต่เสกามะจิงมองมองมียาสวะลูดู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 เนี่ยพี่เบียดว่าเล็กเล่เล็ดจวเล็ดนั่นเล็มมาใหญ่ใหญ่กองใหญ่ใหญ่ที่เป็นกูลงยี่เรใหญ่ใหญ่อะกงลง ปงนี้เท่าไรมีสวยเชี่ยเบียนนี่แหละเบี้ยวกลีรีเวจันพาไปสิโร่เบี้ยวกลีรีเสกกลีรีกลั่นซีรีรีเซรีรีเวชีเนาะเอรีเซรีรีดีเงี้ยนี่แหละมันยิ่งอากงเชี่ยเบียเอร่าลูรีดาลาสุระคุยรีเจดีเงี้ยดีใหญ่บีโร่เอลูเบปงนี้ชาเชี่ยดีเลยอากงนุ่งคุยรีเจดีเงี้ยดีเลยคุยเจียเงี้ยเอลูไม่ใช่เสกเบี้ยวกลีรีเวเชี่ยเบียกลีรีเวชี มาไม่ใช่หรอเชื่อเบียกลีรีเสียเบียกลีรีเวชีไอ้รอดูรู้ว่าเบียวเลยจุดดูตัดวารีกงเตชีรีกงใหญ่บีบีจีบีบีเชื่อเบียเวชีฮอริเดมเชื่อเดชวารีกัลทายนี่มันกรุ๊ปองเนี่ยดีทับุรีว่ากงลงใหญ่ใหญ่ปุ่นยิ่งเชื่อเลยกงอ่ะเบียกลีรีเวชีเข้ากันละไอ้รอดจะกมาลงจุดดูเล่ใหญ่บีบีจะกมาลงสีได้ยุติอา ติมานียาสุเดียเนี่ยลิมิโอชีเอริเดียลิมิโอโกงลงชิบเดียนี่แหละเสียบียกลีรีเวชีขมิ้นรู้ว่าพระมาบูดาโฮจาร์เนี่ยนั่นดูดิงคาราอันนี้สาสุมันลาบียาลุยโอเดรตัวโมอาลูนอดิงคาราเดียรียูเดียรีพี่บีเบียนนี่จาราบียาเนี่ยนี่เรียดียาลุทเซกมาไม่ใช่อยู่เลยชิบามละ เอร่าอันนี้สาลูเอร่าเด็กยังไปได้ลูกเสียงลูกจีได้เลยลูกมันมีโน้เสกลีรีเวียนเนี่ยเข้ากันละเอ้คุยเรื่องเด็กเงี้ยเดี๋ยวลูกมันมีโน้ว่าแบบมีโน้เสกเบียกลีรีเอร่าลีรีเลยพี่เบียนนี่ละอันนี้สาตาบีดิงคาราอันนี้สาตาบีดิงคาราโจคาตาบีดามาอันนั้นจ้าเข้ากันหมดละสุดามาตาบีดิงคาราอันนี้สา นบีดิงคาราโจคานบีดามาอนาดาอีกูบายุงะ
မြင်စိတ်အားကျေးဇူးပြုတယ်တတ္တာယုံကကြားစိတ်အားကျေးဇူးပြုတယ်အနတ်လေးကခန္ဓာယုံကနာမ်စိတ်အားကျေးဇူးပြုတယ်အရတာလေးကရဲစိတ်အားကျေးဇူးပြုတယ်အတွေ့အထိတွေကကာယဝိညာဉ်ထိတိစိတ်အားကျေးဇူးပြုတယ်ကြံတဲ့အာယုန်ဒီအာလုံးကစိတ်ကူးစိတ်အားကျေးဇူးပြုတယ်။ဟောကြားရဲမဲ့ရူမာယုန်တထာယုန်ကန္နာယုန်ရာတာယုန်ဖုဒါဘာယုန်အာယုန်၅ပါးအဲ့ဒီအာယုန်၅ပါးကမနောတ္တအားကျေးဇူးပြုတယ်။ဟုတ်လား။ကြံတဲ့တရားတွေကတော့ဓမ္မယုန်လို့ခေါ်တယ်။အဲ့ဒီဓမ္မယုန်တွေကတော့စိတ်ကူးစိတ်တွေအားကျေးဇူးပြုတယ်။ပြန်ပြောအောင်လေရူပါယုံတွေကဘယ်စိတ်ကိုကျေးဇူးပြုမလဲမြင်စိတ်အားကျေးဇူးပြုတယ်အတန်ဒီတတ္ထာယုံတွေကကြားစိတ်အားကျေးဇူးပြုတယ်အနတ်တွေကနာမ်စိတ်အားကျေးဇူးပြုတယ်အရတာတွေကအရတာတွေကရက်စိတ်ကိုကျေးဇူးပြုတယ်ပြီးတော့ဖွတ္တပါယုံတွေကသီတိစိတ်ကိုကျေးဇူးပြုတယ်ကျန်တဲ့ဓမ္မယုံတွေကစိတ်ကူးစိတ်ကိုကျေးဇူးပြုတယ်အဲ့ဒါလို့ကျေးဇူးပြုတယ်အဲ့ဒီဓမ္မယုံတွေကပစ္စည်းတရားစိတ်ကူးစိတ်စေတသိက်တွေကပစ္စယုတ်ပံတရားစိတ်ကူးစိတ်စေတသိက်တွေကနံတရားပေါ်လာတဲ့တရားတွေကယုတ်တရားနံတရားဟုတ်လားအဲ့ဓာရီကယုတ်နဲ့နာနဲ့ကွဲသွားတဲ့အတွေ့နာမရူပပရိစ္ဆေရာညာရတယ်ဟုတ်ကဲ့မို့လားရူပယုံကစိတ်ကအကျိုးတရားအကြောင်းအကျိုးကွဲသွားတဲ့အတွေ့ဘာရတော့ပစ္စယပရိခာညာရတယ်ဒီဟာကရူပယုံကယုတ်တရားမြင်စိတ်ကနံတရားဒီလိုပိုင်းခြားသိလိုက်တော့သမတနာညာရတယ်အဲ့ဒီရူမာယုံောမြင်စိတ်ကိုခဏလေးအတွင်းမဲ့ဖြစ်ပြီးပြည့်သွားတော့မလို့အနေစာလို့ရှုလိုက်တော့ဥရိယဘေယညာရတယ်ညာစဉ်လေးခုရပြီမို့လားနာမရူပပရိစ္ဆေရာညာပစ္စယပရိက္ခညာသမတနာညာဥရိယဘေယညာပစ္စည်းတိုင်းပစ္စည်းတိုင်းအဲ့လိုညာစဉ်၄ခုနဲ့တက်သွားလိုက်ဟုတ်လားအဲ့ဒါနိဗ္ဗာန်မဲ့ရောက်ပြီနိဗ္ဗာန်မဲ့တဖြည်းဖြည်းပို့ပြီဟုတ်ကလားအေးမျက်စိကရှူရင်မှတ်တယ်လေနိဗ္ဗာန်ရတယ်နားကရှူရင်မှတ်တယ်လေနိဗ္ဗာန်ရတယ်ဟုတ်ကလားမျက်စိကရှူရင်မှတ်တယ်နိဗ္ဗာန်ရတာဖုဒ္ဓတိဝရဟန္တာမထေရကြီးဟုတ်လားနာကနေအတန်နေရှူရင်းမှတ်တယ်မဲ့ဖို့ရတာကသီရိဓမ္မတော့ကမင်းကြီးရဲ့မိဖုရားနှာခေါင်းလိုအရာတာတို့ကရှူရင်းမှတ်တယ်ရတာကဟောဒီကိုချင်းကကိုတော်ကြီးဆွမ်းခံပြလာဆွမ်းစားကြဟုတ်လားဟေးပြီးတော့ကိုကစိတ်ကလည်းပဲထုံနည်းတူရဲ့ဝဋ်ထုကြောင့်ညောင်များစွာရှိနော်ခန္ဓာကိုယ်ရှူမှပြီးတော့မဲ့ဖို့နိဗ္ဗာန်ရသွားတဲ့ပုဂ္ဂိုလ်ကြီးတို့လည်းပဲဒီလိုရအောင်အထုတ်မယ်ဆိုပြီးတော့ကြိုးစားရှုကြိုးစားရှုတော့ဘုသမတနာညာဥရိယဘေယညာသမတနာညာဆိုတာသုံးသတ်တယ်ဆင်ញင်တယ်ဆိုတော့ယုတ်တရားနန္တရားဥမာဖြင့်ပြန်ပြောလိုက်အောင်မယ်မျက်စီအခြင်းကြောင်းရင်နှပြမြင်းစိတ်တရားဖြစ်ပွားပေါ်လာဖြစ်ပြီးပြရာအနေစာပါဖြစ်ပြမှုရှုကြပန်ခါပါမျက်စိနဲ့အခြင်းကယုတ်တရားမြင်စိတ်ကနံတရားယုတ်နံတရားလို့ဒီလိုသုံးသပ်တာဆိုသမတနာညာဟုတ်လားမျက်စိနဲ့အခြင်းကအကြောင်းတရားနှစ်ပါးမြင်စိတ်ကအကျိုးတရားတစ်ပါးအကြောင်းကြောင့်အကျိုးဖြစ်တာလို့ဒီလိုရှုစဉ်ခြင်းအဲ့ဒါလေသမတနာညာဖြစ်ပြီးပြည့်သွားတာမျက်စီရောအခြင်းရောမြင်စိတ်ရောဖြစ်ပြီးပြက်သွားတာဆိုရင်ဥဒိယဘေယညာဖြစ်တာကိုဥဒိယလို့ခေါ်ပြက်တာကိုဝယလို့ခေါ်တယ်ဝယဝဟုဘရည်တဲ့ကဥဒိယဘေယလို့ဖြစ်နော်အ
เออพี่มีเป็ดตัวละหลุชุไล่ดอกวาญญาณผิดไปเลยเด้ออุริยะเบยะญาณตมตนะญาณอุริยะเบยะญาณทีญาณณคุลุยินมาเวทีญาณณคุอฉิเตก้าวมีโซนอกจ้ะรออีหลูตะพี่ๆญาณเป็ดตัวเนาะเป็นญาณลุยินเนี่ยโหตมตนะญาณอุริยะเบยะญาณทีญาณณคุลุยิน อืออาเปดีนาแมหอยนาโพกนาวจีดงลงชิทินดีอากาดีทูอบออายีอูดียินดูอูยีเตอากามีนาโทเปนี่ดียินดูอูยีเตอากามีนาโทเปนี่ดียินดูอูเรชิเตยีดีบาผิดมะโนกั่วลามาดูอ่ะมีมะโทยินเนาะกั่วแมหมอกูเนาะเอไอ้ดุโลเปดีอาแลเปตมตนะญาณอุริยะเปญาณมีนาโทเปนี่ตะนี่ดูอ่ะกั่วลามีดอแมโพนิพพานยะบ่า เนาะอีอีอากามีโทเปเนี่ยมปูดีเนี่ยแห่มปูดีเนี่ยแห่ဆိုပြီးလည်းဒီပါမလားမပူပါဘူးပူတာပဲမပွက်နဲ့แห่မပွက်နဲ့แห่ဆိုရင်ဟောပွက်မှာပဲသူကဟုတ်လားအေးသမန္တနာညာဥရိယဗျာညာဉာဏ်ရှင်နှမသာကြိုးစားပြီးတော့အထုပ်အဲတဖြည်းဖြည်းတဖြည်းဖြည်းညာကဒီလိုအပူဒီရီတက်ပြီးတော့နောက်ပိုင်းမညာပူညာပေါ်လာမယ်ဟုတ်လား ธรรมตนัญญาอุริยะเบยญาณอุริยะเบยปี้တော့เนาะญานลาได้กะเบงญาณလို့ခေါ်တယ်เบงကဆိုတာအပြက်ပဲမြင်လာเนาะอุริยะเบยญาณเบงญาณပြီးတော့ဘယญาณဘယဆိုတာဘေးလို့မြင်လာเนาะဩဒီတရားတွေရှိလို့တို့ဒုက္ခဒုက္ခဒုက္ခဘေးကြီးလို့မြင်လာ อารีนวะญาณอเป็ดโหลแลเนญญาเล็บีดาญาณนอกจากญีมวยล่ะบ่มုံสีตุกะญะดาญาณดายีมีเกยีโหลสุสุกไกทาอะลุเพอะไรกูมะลีเกยตวาเฮ้สุละล่วยไล่ชินเนตะบอบ่เนาะเออะนี่แมมုံสีตุกะญะดาญาณโหลแลตะชุษาดิเยจะตะเกยก็ปริณามีราแมปาลีดอรีแมมုံสีตุกะญะดาญาณโหล ဒီညလေးနဲ့စလုံးနဲ့ဆင်းပြီးတော့အဲ့ဒါအမှန်မှတ်ပါเนาะမုံစီဆိုတာမုံစီတူဆိုတာလွတ်ချင်းတာဒါလေးကိုကိုင်းထားတယ်ဒီလိုလေးကိုင်းထားတယ်ခေါ်လိုက်လွတ်လိုက်ချင်တာဗျာเนาะလွတ်လိုက်လို့ရှိရင်ဒီဟာလေးအောက်ကြတော့မယ်မဟုတ်လားဒီလိုပဲဒီခန္ဓာယုတ်ခန္ဓာနံခန္ဓာကိုကြီးကိုဆွဲကိုင်းထားတာကသုတ်ထားတာအဲ့ဒါကြီးကိုလွတ်ချင်တယ်သဘောပေါ်လာတာမုံစီတူကမြတာညာနဲ့ ပြီးတော့မှအဲဒီလိုလည်းမှဖြစ်သေးဘူးဆိုပြီးတော့ထပ်ပြီးတော့ဆင်ញင်တာကိုပฏิတင်္ခာညာပฏิကတဖန်ပေါ့တင်္ခာဆိုတာကဆင်ញင်တာထပ်ပြီးတော့ဆင်ញင်ရတာဩဒါကြီးလွတ်တလိုက်လို့ကဲသွားရောဟဲလို့လုံးလို့လည်းမဖြစ်သေးဘူးဟဲ့ကဲပြန်ဆင်ញင်မယ်ဆိုတော့ဆင်ញင်တဲ့ညာကိုပฏิတင်္ခာညာ သင်္ခါရုပ္ပခာညာသင်္ခါရတရားတွေကိုကဒီလို့ဖြစ်ခြင်းပဲလို့သူကဖြစ်ကြလားမဖြစ်ဘူးအဲ့ဒါဥပ္ပခာပြုရတာအဲ့ဒါလိုဥပ္ပခာပြုမှနောက်ပိုင်းကျတော့ဒီလိုတရားကတက်လာဥပ္ပခာမပြုနိုင်တရားတွေကကိုယ်အလိုဖြစ်တယ်လို့ထင်းနေမရဘူးကွာเนาะအေးဥပ္ပခာသင်္ခါရုပ္ပခာညာရပြီဆိုရင်တော့နီးပြီနောက်ကြမ်းပိုင်းကျတော့ တရားကသူ့အရှိနဲ့သူတက်သွားပြီးတော့မိညာအောက်ကနေမိထိုးထိုးပြီးတော့ရေကပွက်လာကုန်လားမှန်ပါဘူးအေးပွက်လာတယ်လို့ပဲသူ့အပူဒီဂရီညာကျင်အချိန်ကြိုက်လာပြီဆိုတော့မညာဖူညာနေပွက်ပေါ်လာတယ်တဲ့အဲ့ဒါကိုမညာသောတာပတ္တိမညာပြီးတော့သောတာပတ္တိဖူညာဒါဒီပေါ်လာတယ်ကုတ္တရနာပရိဒတ်အပေါင်းဘုရောကောင်းတို့လည်းပဲ အဲ့ဒါလိုမဲ့ညာဖူညာနေပေါ်လာအောင်ကြိုးစားပြီးတော့အားထုတ်နိုင်ကြပါစေကုန်သတည်း။